ሰላማትና ከበቶ ተረይም ወቅሮብ እንደ ገብአኩም ዲብ ታብዖት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና እክል ሐይ ሰዓት 8 ጋባላ ናይ እለ ሰዓት አክባር ትግረይት እግል እቀድም እግልኩም ሰልፍ ለዐበይ አርእስ ለአክባር። አቅሊም ምግብ ሳምን ሕርየት መዳርስ ዮም ከሰተት። ዲብ አቁርዳት ፍሒስ ምራድ ኖስ ዘይድ ክም ሀለ ሸረሐ። ዲብ አቅሊም ምግብ ብቆት መካይን ዘይድ ክም ህሌት ተአመረ። ቱርክያ ሊከ አሜሪካ ክም ሰቀት ሸረሐ። ዲብ ፔሩ ብቆት ነድ ክምሰል ሳደፈት ተአመረ። ህንዲ ደግሽ ገበይል ክምሰል ገብአ ሸረሐ። እት ተፋሲሉ እግል ንትዐዴ። ምስትንክር ሄራር ሰባተት ሐንቴ ለትብል ስቅራት መናሰበት 32 ሰነት ዒድ ሕርየት ለትነዘመ ሳምን መዳርስ አቅሊም ምግብ ዮም 8 ወርሕ 5 ዲብ ካልአይት ደረጀት መድረሰት በርከ ረስሚ ከሰተት። ሓክም አቅሊም ምግብ አሰይድ ፍሳዬ ሀይሌ ወመስኡል ሽኡን ተንዚም ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ እተ ሐድረው እተ መናሰበት መስኡል ፈርዕ ተዕሊም ምደርስ በላይ ሀብተጋብር እተ አስመዐ ከሊመት፣ ናይ ዮም ዓመት ሳምን መዳርስ እብ ሄራር ሰባተት እግል ኩሎም አባያምና እተ ነፈሽር እቱ ለህሌነ ወክድ ክምሰሉመ አርወሐት ሹሀዳነ ለጸብጣት ትርበት እንደ ጸብጣት ዲብ አቃሊም ዝያረት ወደ ለህሌት ካስ ህያብ ሕርየት እግል መትከባት እተ ንዳለ እቱ ለህሌነ ወክድ ገብእ ሰበት ህሌት ዝያድ ንያረት ክምሰል በ ወደሐ። መስኡል ተዕሊም ምዴርየት ቅብለት ምፍጋር ጸሓይ አስመራ ምደርስ ቴድሮስ አብርሃም ሄኒ፣ ርዝቅ ብዝሒ ቆምያትና፣ ታሪክ ንዳልና፣ ተዕብያት ወበርናምጃት ዐማርና ክምሰሉመ ዓዳትና እተ ነዐይድ እቱ ለህሌነ ሳምን፣ እት ግርመት በርናምጃት ሕርየት ወውርስ ሕሽሞታት ለባቱ ዶር ቀሊል ክም ኢኮን ወደሐ። እትሊ እስክ 18 ማዮ ለገብእ 116 ረውደት፣ ሰብዕ እብትዳእየት፣ አርበዕ ምግበይት፣ 22 ካልአይት ደረጀት መዳርስ ክምሰል ሻርኮቱ ተአመረ። እት እስብዳልየት መዲነት አቁርደት ዕልብ ናይለ ምራድ ኖስ ፍሒስ ለወዱ እተ ሐልፈ 10 ሰነት ክምሰል ዜዳ እት እስብዳልየት መስኡል ፍሒስ ምራድ ኖስ እያሱ ዘካርያስ ሐበረ። ለፈሬዕ ምስል ብዕዳም ሰብ ሽርከት ናይለ እስብዳልየት ወእዳራት እበ ወድዮ ጅህድ ፈዛዐት ምጅተማዕ ክምሰል ወቀለት፣ ዕልብ ናይለ ምን ኤድስ ወቲቢ እግል ልትፈሐሶ ለመጽኦ አንፋር ክምሰል ወቀለ አፍሀመ። ቀደም እላ ዲብ ከረን ባርንቱ ወአስመራ ልትናዳ ለዐለ ፍገሪት እትሊ ወክድ እሊ አሳናይ ሰበት ገብአቱ ክምሰል ናቅሰ ለአሸረ ነርስ እያሱ፣ 70 ምን ምእት ምነ አራይለ ሕማም ለሳድፎ መዋጥኒን መራቀበት ትርድት ክምሰል ገብእ እግሎም ሸርሐ። ነርስ እያሱ ዲብ ደንጎባ መዋጥኒን እግላ ዲብ ደዋይሖም ልትወጀድ እግሎም ለሀላ ክደማት እጅትማዕየት እብ ዋጅብ እግል ልትናፈዕ እቡ አትፋቀደ። እት አቅሊም ምግብ ምስላ ራብዓይ ርቡዕ ሰነት 2022 ልጃገር ዲብ ሀላ፣ ዐደድ ብቆት መካይን ዲብ አወላይ ርቡዕ ሰነት 2023 እብ 44 ምን ምእት ክምሰል ዜዳ ቃኢድ ፖሊስ ተራፊክ አቅሊም ምግብ ሜጀር ሀይሌ በራኪ ሸርሐ። ምስል ኤሬና እተ ወዳ መቃበለት ሜጀር ሀይሌ እተ ሐልፈው ሰለስ ወሬሕ ናይ እለ ሰነት ጎነ 666 ብቆት ክምሰል ሳደፈያ፣ እግደ ዔማተን ህዬ ኪደት ቃኑን ተራፊክ ክምሰልቱ ሸርሐ። እምበል እሊ እተ አወላይ ርቡዕ ሰነት እብ ቃኑን ተራፊክ ለትሸከያ 27643 መካይን ሄኒ፣ ሐድ 6.2 ሚልዮን ናቅፈ ክምሰል ጃዘያ ተሐበራ። ለበዝሐው ብቆት ለልአጀሩ ለህለው እት ዕምር 18 እስክ 50 ለህለው ዲብ ገብኦ፣ ክል መዋጥን ቃኑን ተራፊክ እግል ለሐሽም ዋልዴን ሄኒ እት ምክር እጀኒቶም እግል ልትሓፈዞ ላካ። ሰነት 2022 2393 ብቆት ተራፊክ ክምሰል ሳደፈት ዕልብ ለሞተው 23 ምን ምእት ለጃርሐው 24 ምን ምእት ወለጀሬት ከሳር 43 ምን ምእት ክምሰል በጽሐ እንደ አሸራ ተቃሪር ፖሊስ ተራፊክ አቅሊም ምግብ፣ እብ ዓመት 9835 መካይን ዝያድ 19 ሚልዮን ናቅፋ ክምሰል ቀረመያ ወደሐ። እት ደንጎባ ሜጀር ሄሌ ሰብ መካይን ረቅም ሐቴ ለኢለአትሐዝዮም ወራታት እግል ኢልሽቀው፣ ሰብ ዐጀላት ከርሀበት እምበል ካስኮ እግል ኢልትሐረኮ ክምሰሉመ ሰዋጌን እምበል ርክሰት እግል ኢልሰውጎ አትፋቀዳ። እት ዮም 6 ወሬሕ 5 ዲብ መዲነት ባጼዕ እተ ገብአ እጅትማዕ እብ ደረጀት አቅሊም ቅብለት በሐር ቀያሕ ሓለት ጸመይም ለታቤዕ ልጅነት ተአሰሰት። ወኪል ፈሬዕ ዐመል ወዳሐን እጅትማዕየት አሰይድ እስማዒል ዑስማን እተ አስመዐ ከሊመት፣ እግል ሰደይት ጸመይም ምጅተማዕ ለአሳሰ መዓወነት ገብእ ክም ዐለት እንደ አሸረ፣ ለልጅነት እተ አቅሊም ለህለው እት መሕበር እንደ ከምከመው አብካት ተዕሊም ወብዕድ ለኢረክቦ አንፋር ዲብ ከምከሞት ለቦም ቱ ዶር ቀሊል ክም ኢኮን ወደሐ። ርኢስ መሕበር ጸመይም ኤሪትርያ አሰይድ ወልዳ ሚካኤል ሰአለ እብ ጀህቱ፣ ዲብ ወጠንና ዝያድ 30,000 ጸመይም ክምሰል ህለው፣ እስክ እለ 4,000 ሌጣ ዲብ መሕበር ክምሰል ከምከመው እንደ ሐበራ፣ መሕበር ለኢባጽሐዮም አብካት እግል ልርከቦ ልትጸበሮ ለህለው ክም ህለው ወደሐ። መሽተርከት እብ ጀህቶም ለልጅነት እተ አቃሊም እግለ አንፋር አብካት ተዕሊም እግል ትክለቅ፣ አፍራት ሕኩመት ሄኒ ሰደይት እግል ልውደው ፋና። እት ደንጎባህ መመቅርሐ ሽቁል መዲነት ባጽዕ አሰይድ ተወልድ ተስፋዝጊ፣ ቅድየት ጸመይም ዲብ ክል መዋጥን ክምሰል ወጅብ እንደ አሸራ፣ ጸመይም ክደማት እጅትማዕየት ወአብካት እግል ልርከቦ እተ ገብእ ጅህድ መዓወነት እዳረት መዲነት ምስል ሰብ ሽርከታ ሰደይት ክም ወዴ አከዳ። መርከዝ ሸትል መድረሰት ፈንየት ወሐርስ ሐጋት ዲብ በርናምጃ ሸትል ዶር ቀድም ክም ሀላ ተአመራ። መስኡለት ለመርከዝ ሸትል አሰይዳ ሸንሀት ተስፈ ብርሃን እተ ሀበተ ሐብሬ፣ እግዳ ሀደፍ እብ ዐውል ራቴዕ እግል ሐረስቶት ሂበት ክምሰልቱ እንደ አሸረት፣ ድንሽ፣ ተመር፣ ዘቢብ፣ በሃሽ፣ አራንሺ፣ ዘይቱን፣ ሌሙን፣ ፓፓዮ፣ ማንጉስ ወአናናስ ክምሰል ከምክም ሸርሐት። እምበል እሊመ እብ ሰብ መቅደረት ለልሸቄ ዕንቦባታት ክም ሀላ ወደሐት። ህተ እንደ እትሌት ለሸትል ዲብ ሐጋት ከረን ወብዕድ መደይን ክምሰል ልትናፈዕ እቡ አከደት። እት አዳቀሎት ናይላ ሸትል ለሸቄ ሻብ በክሪ ዐብደልውሃብ እብ ጀህቱ፣ ሸትል በሃሽ ዲብ ሌቡን፣ አራንሺ ወመንደሪን ክምሰል ልዳቀል ወደሐ። ስካን ሽቢህ መዲነት ገሉጅ ነዳፈት ድዋሮም እንደ አከደው፣ እተ ለልዐደ ሕማማት እብ ዓመት ምስል ከረም ለመጽእ ሕማም ጠጋዕ እብ ፍንቲት እግል ልዳፍዖ ወራታት ደዋይሖም ወደ ህለው። መመቅርሐት ናይላ በርናምጅ እተ ሀበው ረአይ፣ ለደዋይሕ ናይ ጥጋዕ ጠቢዐት ሰበት ብቱ፣ እት ሳምን ክልኤ መረት ዲብ ልትፈረሮ ሸቁ ክም ህለው፣ ቀደም አቲ ከረም ሕፈር ጫጮት ደፍኖ ክም ህለው ሸርሐ። ነዳፈት ድዋር ደማነት ዓፍየት ሰበት ገብአት፣ መጥመጦርላ ፊራሮታት ፈዛዐት ሸዐብ ዲብ ዳፍዖት ጥጋዕ እግል ወቀሮት ለሰደ መሓደረት ትትሀየብ ክም ህሌት አትአምረው። እት ምዴርየት ማይ ምኔ 335 ሐረስቶት ሰብ ጀራዲን መስኡሊን ደዋይሕ ልጅነት ክምሰሉመ አንፋር መሕበር መፍርየት ሐ ሐሊብ እት አከቦ ሽፍር ጠቢዐት ወዳፍዖት ባልዒን ለረከዘ ተእሂል ተህየባ። በዓል መቅደረት ብቅል እታ ምዴርየት ሻብ ዜናዊ ዘካርያስ ለሀደፍ አከዶት ዓፍየት ምጅተማዕ ወዐበዮት እተይ ሐርስ ክምሰልቱ እንደ አሸረ፣ እት ርቡዕ ሰነት 2023 ሐድ 4,000 ሐረስቶት ለሻረከው እቱ ተእሂል ወታዕቢያት ክምሰል ገብአ አከደ። ሽፍር ጠቢዐት ምን ጉማመ ሽፍር፣ ሽፍር ንዋይ፣ ሰዐር ሀረሞ ወተረፍ ነብራ እብ ገበይ ፌሻይ ወይቡስ ክምሰል ልዳለ እብ ፍዕል ወነዘር አፍሀማ። እት ደንጎባ ወኪል መክተብ ሐርስ እተ ምዴርየት አሰይድ ራሕሴ አለና ሽፍር ጠቢዐት ወዳፍዖት ባልዒን እት እተይ ተቅይር ሻፍግ ሰበት ለአመጽእ፣ ለተእሂል ነስአው እብ ፍዕል እግል ልሽቀው ቡ ወእት ብዕዳም ሐረስቶት እግል ለዐዱ ወላካ። ሐቆለ መትዐደይት አክባር ካርጅ። ቱርክያ ምን ሩስያ ለዛቤቶ S-400 ለጅንሳ ድድ ሚሳይል እስክ ዩክሬን እግል ትንዳእ ምን አሜሪካ ለትቀደመት እተ ሊካ ክምሰል ሰቀተ ተአመረ። ቱርኪ እግል ስያደት ድወል ዲብ ብቆት ለልአተ ምስዳራት ክምሰል ኢትነስእ ወደሐት። ቱርክያ ዲብ ሰነት 2019 ምን ሩስያ ሐቆለ ሰለመታ፣ አሜሪካ ዲብ ረአሳ ማንዕ ክምሰል ወዴት ለልትፈቀድ ቱ። ቱርክያ ሐድ 400 ኪሎ ሜትር ለሪሙ ሀደፍ ለወዴ ዘበናይ አስልሐት ለትመልክ አወለይት ደውለት መሕበር ኔቶ ክምሰልታ ልትአመር። ማሌ ሳብዕ ወርሕ 5 ዲብ ፔሩ ዲብ አካን ደሀብ እበ ሳደፈት ብቆት ነድ ዲብ አዳም ከሳር ክምሰል አጅሬት ተአመረ። እታ ዲብ ምግባይ ክፋል ናይለ ደውለት ለጀሬት ብቆት እብ ውሕዱ 27 ነፈር መይቶ ክም ሀለው ሰብ ማዝ ናይለ ደውለት ሐበረው። ለብቆት ምነ እተ ሐልፈያ ሰኖታት ዲብ ሸሪከት ደሀብ ለጀሬት ዲብ ፔሩ ለዐቤት ከሳር ክምሰልታ ተአመረ። ፔሩ ምነ እብ ደረጀት ዐለም እብ ደሀብ ለተአመረያ ድወል ሐቴ ታ። እተ ሐልፈት ሳምን ዲብ ሚናፑር ህንዲ እበ ሳደፈ ደግሽ ገበይል ዝያድ 50 ነፈር ክምሰል ሞተው ተአመረ። እበ ደግሽ ዝያድ 100 ጁርሓም ሰበት ሀለው፣ ዕልብ ማይታም እግል ልወስክ ክምሰል ቀድር ልሸረሕ ሀላ። እምበል እሊ፣ እበ እስክ እላ ለአተላለ ለሀላ ደግሽ ዲብ መካይን ወዝያድ 500 አብያት ደማር ዐባይ ክምሰል ጀሬ ሸረሐ። ሕኩመት ህንዲ እግል ሀወኖትለ ደግሽ እተ ደዋይሕ ዴሽ ናድአት ክምሰል ህሌት ተአመረ። እግል መትፋቀዲ እግል ዳርስ አክባር እብ ድግማን። ሳምን ሕርየት ዲብ አቅሊም ምግብ አስተብዴት። ምዴርየት አቁርደት እብ ምራድ ኖስ ፍሒስ ለወዱ አንፋር ዕልቦም ክምሰል ዜዳ ሸረሐ። ዲብ ምግብ ብቆት መካይን ባዜሕ ክምሰል ህሌት ተአመረ። ቱርክያ ምን አሜሪካ ለመጽአያ ልኢካ ክምሰል ሰቀቶ ሸረሐ። እት ፔሩ ለሳደፈት ብቆት ነድ መደረት ክምሰል አጅሬ ሸረሐ። ዲብ ህንዲ ፍንጌ ገበይል ደግሽ ክምሰል ጀራ ተአመረ። ናይላ ሰዓት አክባር ትግረይት እሊ ልግሉ ታብዑ ጸንሐኩም ቱ። ምስለ ተሌ በርናምጃት ተለቪዝዮን ኤሪትርያ ምሴት ወበርከት።